ရခိုင်လွတ်မြောက်နယ်မြေက တနိုင်တပိုင် ဖယောင်းတိုင် ကုန်ထုတ်လုပ်ငန်း အခြေအနေအကြောင်းကိုလည်း တင်ပြပေးလောက်ဖို့ ဖြစ်ပါရေ။ အာရက္ခတပ်တော် AA က အပြီးသတ် သိမ်းပိုက်ထိန်းချုပ်ထားရေ ရခိုင်လွတ်မြောက်နယ်မြေထဲက ပြည်သူတိစော ဘဝရပ်တည်ရေးအတွက် တနိုင်တပိုင် စီးပွားရေးလုပ်ငန်းတိ လုပ်ကိုင်နိုင်ဖို့ နည်းလမ်းပေါင်းစုံနန့် ထိုးဖောက်ကြိုးစားလာနီပါရေ။ ယွန်းအထဲမှာ အငယ်စားစီးပွားရေးလုပ်ငန်းအဖြစ် အုန်းသုံးပေါ်တံဆိပ်နန့် အရည်အစားမျိုးစုံ ဖယောင်းတိုင်ကို ဒေသတွင်းမှာ ထုတ်လုပ်ရောင်းချနေရေ လုပ်ငန်းရှင်တယောက်ကတော့ခါ အသက် 40 အရွယ် ဦးမောင်သန်းလှိုင် ဖြစ်ပါရေ။ သူစော ကျောက်တော်မြို့နယ်မှာ နေထိုင်ရေလူတယောက် ဖြစ်ပြီးကေ ဒေဖယောင်းတိုင် ထုတ်လုပ်ရောင်းချရေ အငယ်စားစီးပွားရေးလုပ်ငန်းကို လုပ်ကိုင်လာစွာ တနှစ်ခွဲဝန်းကျင် ရှိနေပြီလေ့ ဖြစ်ပါရေ။ ကျွန်တော် ဒီအလုပ်ကို လုပ်တော့ တစ်နှစ်ကျော်ပဲ ရှိသေးတယ်။ ဒါပေမဲ့ ကျွန်တော့်ဆွေမျိုးတွေကျတော့ ဒီအလုပ်ကို လုပ်လာရတော့ ဆယ်စုနှစ်ကျော်ပြီပေါ့။ ကျွန်တော် ဒီစစ်ရေးကာလမှာ ဟိုပြေးဒီပြေးနဲ့ အလုပ်အကိုင်က မရှိတော့ သူတို့ဆီက ဒီဖယောင်းမှိုတွေ ထုတ်ပေးပြီးမှ ကျွန်တော် စလုပ်ဖြစ်တာပါ၊ ဒီအလုပ်ကိုကျတော့။ ဒေအငယ်စားကုန်ထုတ်လုပ်ငန်းကို ဝန်ထမ်း 10 ယောက်နန့် မုထား 6 နာရီကနေ ညဇဖာ 6 နာရီထိ တစ်ခေါက်၊ ညဇဖာ 6 နာရီကနေ နေ့ 12 နာရီနန့် နေ့ 12 နာရီကနေ မုထား 6 နာရီအထိ အလုပ်ချိန်သုံးခေါက်ခွဲပြီးကေ 24 နာရီ လည်ပတ်နေစွာ ဖြစ်ပါရေ။ တရက်ကို 16 ကျပ်သား ဖယောင်းတိုင် အထုပ်ရေ 2000 ကျော်ကို ထုတ်လုပ်နိုင်ကေလေ့ အရောင်းအဝယ်ပါရေ ဒီပိုင် ပွန်လောင်းရာသီမှာတော့ခါ မုထား 6 နာရီကနေ ညဇဖာ 6 နာရီအထိ တစ်ခေါက်တည်းရာ လည်ပတ်နိုင်ရေလို့ ဆိုပါရေ။ သူရို့ဘက်မှာ ရနိုင်ရေ ဖယောင်းတိုင်တိကတော့ခါ 8 ကျပ်သား၊ 10 ကျပ်သား၊ 13 ကျပ်သား၊ 14 ကျပ်သားနန့် 16 ကျပ်သား အထုပ်တိကို လိုရေပိုင် ကာလာတိနန့် ရနိုင်ရေလို့ ဆိုပါရေ။ စစ်ရေးကာလ ဖြစ်တေအတွက်နန့် စစ်ဘေးရှောင်ယွန်း မိသားစုဝင် ခြောက်ယောက်၏ နေထိုင်စားသောက်ရေးနန့် ကျန်းမာရေးကအစ တာဝန်ယူထားရရေ ဦးမောင်သန်းလှိုင်အတွက်ကတော့ခါ ဒေလုပ်ငန်းအစစွာ လွယ်ကူရေဘဝ ဖြတ်သန်းမှု အခိုက်အတန့်တော့ခါ မဟုတ်ခပါ။ ဦးမောင်သန်းလှိုင်စော အရင်က ဆောက်လုပ်ရေးလုပ်ငန်းကို တကျွမ်းတကျင် လုပ်ကိုင်ခရေလူတယောက်ပါ။ လိုအပ်ရေ ဆောက်လုပ်ရေးသုံး ပစ္စည်းတိ အလွယ်တကူ မရနိုင်ရေ အခြေအနေတိကြောင့် တစိုက်မတ်မတ် လုပ်ကိုင်လာခရေ ယွန်းအလုပ်ကို စွန့်ခရပါရေ။ အခုလက်ရှိ အနေအထားမှာကျတော့ အဲ့ဒီအလုပ်က အလုပ်မဖြစ်တော့ဘူးလေ။ ဆောက်လုပ်ရေးအလုပ်တွေက အကုန်လုံး ပိတ်ကုန်တာပေါ့။ လုပ်မယ်ဆိုရင်တောင်မှ ပစ္စည်းတွေ အစုံလည်း မရတော့ဘူး။ လမ်းပန်းဆက်သွယ်ရေးကသော်လည်းကောင်း။ အဲ့ဒါကြောင့်မို့ ဒီအလုပ်ကို စလုပ်ဖြစ်ခဲ့တာပါ။ မိသားစုတွေက အကုန်တောင်းပြီးမှ။ ဖယောင်းတိုင်တချောင်း ဖြစ်လာဖို့ အဓိကလိုအပ်ရေ ကုန်ကြမ်းတိကတော့ခါ ဖယောင်းတိုင်နန့် မီးစာကို ဖြစ်ပါရေ။ ယွန်းအထဲမှာ သူ့အတွက် အဓိကကြုံရရေ အခက်အခဲကတော့ခါ လိုအပ်ရေ ဖယောင်းတိုင်ကုန်ကြမ်းတိကို ပြည်တွင်းမှာ အလွယ်တကူ မရနိုင်စွာပါ။ လုပ်ငန်းစလို့ လည်ပတ်ခရေ အစောပိုင်းမှာတော့ခါ ယွန်းကုန်ကြမ်းတိကို ရန်ကုန်၊ မန္တလေးဘက်က မှာယူခကေလေ့ လက်ရှိမှာတော့ခါ ပြည်မဘက်က ကုန်စည်စီးဆင်းရေ လမ်းကြောင်းတိ ဖြတ်တောက်ခံထားရစွာကြောင့် အိန္ဒိယဘက်ကနေ မှာယူနေရစွာ ဖြစ်တေပိုင် အကုန်အကျများရေလို့ ဆိုပါရေ။ ပြီးခရေ နှစ်တိက 16 ကျပ်သား အလေးချိန်ရှိရေ ဖယောင်းတိုင်တထုပ်ကို ရခိုင်မှာ 18,000 အထိ ပီးပနာ ဝယ်လိုသုံးစွဲခရရေလို့ ဆိုပါရေ။ ယွန်းအတွက်နန့် ရခိုင်ပြည်သူတိအနေနန့် ဈေးတန်တန်နန့် ဝယ်ယူသုံးစွဲနိုင်ဖို့ ရည်ရွယ်ပြီးကေ အခုပိုင် ကြိုးစားလုပ်ကိုင်ခစွာ ဖြစ်တေလို့ သူက ဆိုပါရေ။ မြန်မာပြည်ကလာတဲ့ ဖယောင်းတိုင်တွေ ကုန်ခမ်းနှစ်တွေကဆိုရင် တော်တော်ကို ဈေးများတာ၊ 17,000၊ 18,000 အဲ့လောက်ထိ ဖြစ်ခဲ့တယ်။ ကျွန်တော် ဒီမှာ ကိုယ့်ဟာနဲ့ကိုယ် လုပ်လာတော့ ဒီဈေးနှုန်းတစ်ခုကို ချိုသာစွာနဲ့ ပေးနိုင်တာပေါ့လေ။ အခု 2000 ကျော်၊ 3000 လောက်နဲ့ကို ပေးနိုင်တာ။ ဒီဖယောင်းတိုင် 16 ကျပ်သား တစ်ထုပ်ကိုပေါ့နော်။ လွတ်မြောက်နယ်မြေတစ်ခု ဖြစ်ကေလေ့ လူမှုရေး၊ စီးပွားရေး၊ ကျန်းမာရေး၊ ပညာရေး စရေ အခန်းကဏ္ဍတိနန့် လူနေမှုဘဝ အခြေအနေတိစော အရာရာမှာ လိုအပ်ချက်တိနန့် နဂိုအတိုင်း ပြန်လို့ အသားမကျနိုင်ပီပါ။ လက်ရှိ ရခိုင်မှာ ဦးမောင်သန်းလှိုင်ရို့ မိသားစုပိုင် ဖယောင်းတိုင် ကုန်ထုတ်လုပ်ငန်းနန့် အသက်မွေးဝမ်းကျောင်း ပြုနေရေ လုပ်ငန်းရှင် အယောက် 30 ကျော် ရှိရေလို့ သိရပါရေ။ မိသားစုဘဝ ရပ်တည်ရေးအတွက် အငယ်စား ကုန်ထုတ်လုပ်ငန်းတစ်ခု ဖြစ်တေအပြင် အလုပ်လက်မဲ့ ဖြစ်နေကေရေ ရခိုင်က ပြည်သူတိအတွက် အလုပ်အကိုင် အခွင့်အလမ်းတစ်ခု ရရှိစေဖို့ကိုလေ့ အတိုင်းအတာတစ်ခုအထိ ရည်ရွယ်ရေလို့ ဦးမောင်သန်းလှိုင်က ဆိုပါရေ။ ဒေလုပ်ငန်းစွာ အရင်းအနှီး မများရေ ကုန်ထုတ်လုပ်ငန်းတစ်ခု ဖြစ်တေပိုင် ဇာသူမဆို လုပ်ကိုင်နိုင်ရေ အလုပ်တစ်ခု ဖြစ်စွာကြောင့် စိတ်ဝင်စားပြီးကေ လုပ်ကိုင်ချင်ရေ လူတိအနေနန့် လေ့လာစုံစမ်းမေးမြန်းနိုင်ရေလို့ ဦးမောင်သန်းလှိုင်က သတင်းကောင်း ပါးလိုက်ပါရေ။ အကျွမ်းမင်းနော်ခင်ပါ။